संशोधन करी किंतु तुम तो आपण कहबो कहीं की बे मुंह भी तू कोई भी ଜାନୁଆରୀ 26 କେତେ ତାରିଖରେ ପଡେ? କଣ ହଉଛି କୁକୁଡ଼ା ଭଳିଆ? କହିଦଉଛି ସାର୍ ଜାନୁଆରୀ 26 ବୋଧେ ଡିସେମ୍ବର ମାସରେ ପଡେ ନା। ଏ ମୂର୍ଖ, ଜାନୁଆରୀ 26 ତ ଜାନୁଆରୀ ମାସ 26 ତାରିଖରେ ପଡେ। ଏତିକି ତ से पाउडर आसे बिंची हो जुके जाने तमे बापा बुझी पारिबनी सौंदर्यता काहाकू कह तमे केते कोळा करी मते जन्म करथलो एई पाउडर पय मु आज वर्ण फेटिछ तो का आजियो मु राज्य हेले तमर कोन जाउछ हां ये तो बेसी भगाले आजियो तो चिनी जुमा लागी गोटा फूल मारी तो बेहोश कर दे आई कथा कहची सुन तो का आजियो ଜାନୁଆରୀ 26 କେତେ ତାରିଖରେ ପଡେ? କଣ ହଉଛି କୁକୁଡ଼ା ଭଳିଆ? କହିଦଉଛି ସାର୍ ଜାନୁଆରୀ 26 ବୋଧେ ଡିସେମ୍ବର ମାସରେ ପଡେ ନା। ଏ ମୂର୍ଖ, ଜାନୁଆରୀ 26 ତ ଜାନୁଆରୀ ମାସ 26 ତାରିଖରେ ପଡେ। ଏତିକି ତ ମୁଁ ବି ଚାହିଁଲେ ହେଲିକପ୍ଟର କିଣି ପାରନ୍ତି, କିନ୍ତୁ ଆମ ରିଲେଟିଭ ମାନେ ପଛରେ କହିବେ ଏଇ ଆମ ଘର ଉପରେ ଦେଇକି ଗଲା କିନ୍ତୁ ଘର ଆଡେ ଆସି ପାଇଲାନି।